mainly 没有嘛，就那啥来屋里嘛呗。我也不要面子了，那都可能要钱了嘛。要你拿了，不过OK，要你给，给你也得要。第一，第二嘛哩，就那一些别的，到屋里嘛，到钱了，我差到嘞，等下提交呗，就那到屋里屋里，就那送到嘞，一些别的别空到嘞。就六零年那个，六零年不要嘛。 เพราะว่าเราพี่ยังไม่รู้ว่าพี่อยู่ไหนว่ามาเลยตัวเองพี่อะไรเดี๋ยวสุดเลยอ่าวคุณยายอะไรเดี๋ยวเชิญมาเลยที่เขาที่แบบเข้ามาก่อนเนาะตั้งตั้งมองยาวสวยเรนนารีการที่สาวยาอะไรเดี๋ยวที่ไม่เอาคุณประเด็นไหนกูจีเรตต้องเนี่ยต้องเนี่ยอะไรต้องเนี่ยอะไรต้องเนี่ยเป็นจอห์นโมเสสจอห์นโมเสสอ่ะนั่งเงี้ยลีบอ่ะเราจะ เราจะก็ตั้งเล็บลงมาวิทรีมูซ่าบ้างเนี่ยวิทรีมูซ่าเอ็กซ์ดีไปเลยอ่ะจะเราเบลซีมูซ่าน่ารักใช่ไหมไม่กินอะไรไปจ้ะพาร์ทเลยที่อะไรอ่ะเบลซีอะไรเนี่ยว่าคุณมาไปกันน่ารักใช่ไหมชอบอะไรจังมาจ้ะอัตราสองเท่าไหร่มาที่อ่ะมาเกี่ยวว่าแต่ว่าที่อะไรจะได้จ้ะเราอ่ะรู้ดีดูใช่ไหมที่นี่ว่าน่ารักใช่ไหมใช่เราเปล่าจ้ะเราช่วยดิฉันสุดจริงนะว่า มันเลยเก็บไปเนี่ยเออจะมาจะมาไปมาไปเลยปุ๊บเลยจ้ะไอ้ทุกที่ที่เอเมริกาสุดเลยอะไรใช่ไหมพี่อาพี่ลาเยอะจังเลยเยอะจังเลยบอกพี่อาเอาละมั้งล่ะจะนอนจะนอนหรอโอ้เม้งเม้งลิ้มเนี่ยมันจะนอนแสดงวุ้ยมาไหมนี่หรอโอ้ซาดูเลยใช่ไหมพี่จะนอนอ๋อไอ้แกกูเยอะลูกกูรู้ตาเจ้าตุ้มเจ้าตัวใหญ่บ้างเนาะแต่พี่จะนอนมาอัตราสองสายด้านนี้ดีกว่ามาเงาเกินเนี่ยอ๋อตาเจ้าจ้าลิ้มจะนอนแกตุ้มลิ้มยาวมือไม่รู้ ก็เลยพิจารณาเนี่ยพอเนาะกูเลยพาไปพิจารณาตัวโลจิโนกูเลยโลจิโนกันเลยไอ้สองคนนั้นเดียวรู้ว่ากูบอกว่าจะรออะไรเงี้ยที่เจนเนี่ยพอเนาะเนี่ยแกอะไรขาดจะรู้ว่ามีตาสุดใต้ใต้วงเวงหัวปุ๊บอยู่ก่อนที่จะขาดจะรออะไรตัวคนนี้เอาสุดเลยคนนี้เอาเสียเอาเสียเอาบอกว่าลูกคนนี้ก็รีบไปแล้วนะคุณกูเนี่ยก็รีบคนนี้เอาปุ๊บไปแต่แม่กูไม่ได้ไปพิจารณาเลยเออจะเนี่ยก็รีบจะน้องก็รีบย้ายจะน้องน้องก็รีบย้ายไม่มาเนี่ยจะเล
တာပေါ့အဲဒီတမီးလေးမှာလေကျွန်တော်အရက်ပြတ်သွားတာအဲ့တော့မိကြီးမှာထည့်ပြလို့ပါဆိုလို့ရတော့လေကျွန်တော်အရက်တော့မဟုတ်ပါဘူးဒါပေမဲ့တခါတလေပေါ့နော်ကြောက်ကြောက်တော့တောက်တဲ့အတိတ်ထားရှိတယ်ပေါ့နော်ဒါပေမဲ့ပြစ်ချင်တော့ကျွန်တော်ကဒီအသက်43နှစ်အရွယ်မှာဗာဖြစ်သွားလဲဆိုတော့မတောက်လဲမတောက်တောက်လဲကျွန်တော်အဲ့လိုတပတ်စရက်လို့ဆူသွားတဲ့အခါကျရှိတယ်ဒါကျွန်တော်ကမကောင်းတဲ့အချင်းတကူပေါ့နော်တော်ပြီလို့မတော့ကျွန်တော်တို့ထက်တော့လေအသေးရထိတော့မယ်ဆိုတော့တောက်ပြီခဲ့ဘူးလားလေကျွန်တော်အစုံတောက်တယ်ရက်ရက်ပြရလို့အကုန်တောက်တယ်အဲ့တော့တောက်ရင်းနေလည်းမရှိတော့အရင်တော့ကျွန်တော်ဘာလဲဆိုတော့ရက်ကိုတကယ်ဆိုရင်ဒါရက်ဖြတ်တဲ့နေရာတော့ကျွန်တော်တရားနဲ့ဘာသာရေးတန်းဖြတ်လို့ရတယ်အခုတော့ကျွန်တော်မလို့တော့ပေါ့ဆိုတော့ကျွန်တော်လုပ်လို့အများကြီးလုပ်တော့ခရီးလေးအများကြီးမွေးရအောင်ပဲဟုတ်တော့မလားအဖေကမူးလို့မဖြစ်ဘူးအဲ့တော့ဒီမူးလာမဲ့ blessing moses လေးကဒါသူ့ရဲ့ lucky ပေါ့နော်အဲ့ဒီကလေးတော့ကျွန်တော်မမဲ့ရအာ2020မှာအားအကုန်ဆွလုပ်နိုင်ခဲ့တယ်ပေါ့နော်ဟုတ်ကဲ့ပါဒါတော့ဒါမူးလေးလာသေးတဲ့ဒါတမီးလေး blessing တက်တာမဖခင်ကြားရတာသူတို့လက်ဆောင်လို့ပြောလို့ရတာအာဟုတ်တော့ဒါ blessing ဆိုတာကျွန်တော်လူသားအလုံးတွေပဲအဖေတွေကလက်ဆောင်ပေးတယ်ပဲသူကဟိုကလည်းပြောပြအောင်ဒါကိုကဒါရက်ဖြတ်မယ်ဆိုပြီးတော့ဒါသူဂရိပြလိုက်လို့ဘလို့လေးရောခံလာတယ်အော်တိုင်းမသိဘန်းတာတာပေါ့ဘဝမှာလေသူအရင်ဖြတ်လိုက်တယ်ဆိုတော့ဟာကိုပြလိုက်တဲ့ချိန်မှာလေဒီကဘက်ကမှာပေါ့နော်တိမ်တောင်းမောင်းရဆိုရရနာလေးကာတစီစာလောက်ရလိုက်တယ်လို့အဲ့လိုမျိုးခံစားရတယ်ပေါ့နော်ဘာလို့ဆိုတော့အမျိုးသားအရန်ကောင်းတယ်
tu ai ane je le tu ai ane je le bo no ai ane je le tu ya nok che pe de bo no ai tu ko le yan khan la da bo no ai le jom rui la ka ja da ba me khun na pyo de lo bo ko phya ho yong chi de le no phya a kaung lo pye che ma phya ma plan shi de ma naw ma chao so a chain naw ma chao so ti de ka ja lo ko phya ta khin me ကွာဆူတောင်းတယ်ဗောနော်ဖျားတစ်ခင်ကသူ့အပ်တယ်အဲနောက်ဆုံးကြဖျားအကောင်းဆုံးပြစ်စီပေးသွားတယ်ဗောနော်တောင်းတာမတော့ကျင်တော့လေတောင်းဆိုတော့အင်းနေရများတယ်ဟုတ်ဒီကနေ့မှာပြောတော့ပါဘူးဟောတော့မလားကုမ္ပဏီလေးကျွန်တော်လာပြီးတော့ထူထောင်အောက်ကကွန်မန့်တွေမှာလာတော့ဆဲပါဆိုလို့ကျိုက်တယ်ကျွန်တော်အကြောင်းဘောင်းဆုံးတောက်တယ်ကျွန်တော်အမအတော်ပြောအောင်ဘယ်လိုမိသားစုဘွားလေးကွာလို့ကျင်ပါလဲအမအမိသားစုဘွားလို့ကျင်လဲဆိုတော့ခါကြအမကဘယ်လိုမျိုးကတော့ဒီခုဒီမိသားစုဘွားပေါ့ဒါလက်ရှိမှာကြုံတွေ့တဲ့ဘဝကအမအရင်နှစ်သက်တယ်အမဘွားမှာကျတော့အဲ့လိုမျိုးချမ်းသာတာတွေပါမျိုးကျင်ဘူးဒီမိသားစုထဲမှာတယောက်နဲ့တယောက်နားလည်မှုနဲ့ပြောရပြောရကောင်းတယ်ပေါ့နော်အကူဆိုလဲမိသားစုဘွားမှာအဖေလိုလဲဟုတ်တယ်အကူလိုလဲဟုတ်တယ်အကူမိသားစုမရှိသေးရှိသေးအားအဓိကမကြဘူးအရင်ပြောတယ်ပေါ့နော်ခုမိသားစုလေးတွေမှာအကူကွာဆိုချမ်းသာအောင်ထားတဲ့အရာပေါ့နော်ခုပေါ့အမြဲတမ်း तू လမ်းပြနိုင်တာတွေလည်းရှိရပေါ့နော်ခုကလူငယ်ဆိုတဲ့ခါကျတော့တချို့အရာတွေမှာကွာသူထန်နိုင်ရှိတယ်အဲ့ဒါတွေသူကနားလည်ပြီးတုံးနဲ့တုံးနားလည်မှုရှိတဲ့ခါကျတော့အင်းအောင်သူကအရင်ပျော်ရွှင်ရတယ်အဲ့ကျတော့အမအတွက်ကဒီသားသမီးလေးတွေရဲ့အဲဒီအမျိုးသားရဲ့ရှိတာနဲ့အားလုံးပြည့်စုံနေပြီပေါ့နော်ကျွန်တော်ဘာမလို့တော့မလို့တော့အဲ့ကျွန်တော်ဘာမလို့တော့